སྐྱབས་སེམས་མངོན་དུ་གྱུར་པ་སངས་རྒྱས་ཚོགས། སྲིད་གསུམ་བདེ་བར་འགོད་པ་དམ་པའི་ཆོས། ཁམས་གསུམ་རྒྱན་གྱིས་མཛེས་པའི་དགེ་འདུན་ཚོགས། སྐྱབས་མགོན་དཀོན་མཆོག་གསུམ་ལ་ཕྱག་འཚལ་ལོ། ས་སྐྱ་མཁྱེན་རབ་རྒྱལ་ལ་ཕྱག་འཚལ་ལོ། བྱང་ཕྱོགས་སྐྱོང་བའི་རྒྱལ་ཆེན་རྣམ་ཐོས་སྲས། དཔུང་པ་སེལ་བའི་ལྷ་མོ་ནོར་རྒྱུན་མ། ནོར་གྱི་བདག་པོ་ཨཱརྱ་ཛམ་བྷ་ལ། ནོར་ལྷ་དེ་དག་རྣམས་ལ་ཕྱག་འཚལ་ལོ། དང་པོ་ནི་ཁམས་གསུམ་དག་པ་འཁོར་གསུམ་ལ་སོགས། འདི་རྣམ་པར་རྒྱལ་བའི་ཁམས་བཟང་ན། ལྷ་མོ་ལྷ་ལོངས་སྤྱོད་ལ་སོགས། རི་རབ་འཁོར་སྟོང་ལ་ལྷ་མ་ཡིན་རྣམས་འཐབ་རྩོད་ལ་སོགས། རི་རབ་ཕྱོགས་བཞིའི་མི་རྣམས་བསོད་ནམས་ལ་ཚོགས་པ་འདྲ་ཞུ་ཙང་། ཨོཾ་བཀྲ་ཤིས་པར་གྱུར་ཅིག། བཀྲ་ཤིས་བདེ་ལེགས་དང་ལྡན་པར་གྱུར་ཅིག། སྙན་གསན་པར་མཛོད་ཅིག། ས་མཐོན་པོ་ཆགས་པའི་སྟེང་ཤེད་ན། མཐོ་སའི་མཐོན་པོ་ལ་ལྟ་ན། གནམ་ཐོག་མཐོན་པོ་མཐོ། གནམ་ཐོག་མཐོན་པོའི་སྟེང་ན་ཉི་ཟླ་གཉིས་ཀ་མེད་པ་མཐོ་ས་མེད། གནམ་སྔོན་མོའི་སྟེང་གི་འོག་ཤེད་ན་དམའ་སའི་དམའ་མོ་ལ་ལྟ་ན་ཆུའི་ཆུ་དོ་དམའ། ཆུའི་ཆུ་དོའི་འོག་ན་ཉ་མོ་གསེར་མིག་མེད་པ་དམའ་ས་མེད། དཔེ་དེ་བཞིན་དུ་བླངས་ན། མཆོག་གསུམ་འདུས་པའི་དོན་རྟོགས་ཆོས་ཀྱི་ཕུང་པོ་84000། འགྱུར་མེད་འཛིན་པའི་འཇམ་དབྱངས་ཆོས་ཀྱི་སྐུ་མཆོག་འདི་ནི་འཆི་མེད་དབྱངས་ལྡན་ཡིན་པ་སྙན་གསན། འབྲི་གུང་ཆོས་ཀྱི་ འབྲི་གུང་ཆོས་ཀྱི་གྲགས་པ་སྐྱབས་མགོན་འཇིག་རྟེན་མགོན་པོ་འབྲི་གུང་ཨ་ཕྱི་ཆོས་ཀྱི་སྒྲོལ་མ་སངས་རྒྱས་ཤཱཀྱ་ཐུབ་པའི་བསྟན་པ་འཛམ་གླིང་མི་ཡུལ་འོད་ཀྱིས་ཁེངས་པའི་འབྲི་གུང་སྐྱབས་མགོན་ཉི་ཟླ་གཉིས་ཀ་མི་འགྱུར་རྡོ་རྗེ་ཁྲི་ལ་བཞུགས་པའི་སྟེང་ན་སྙན་གསན། འབྲི་གུང་3300འཕགས་པའི་དགེ་འདུན་འོ་མ་ཞུ་བར་སྙན་གསན། མཆོག་གསུམ་འདུས་པའི་ངོ་བོ་ཆོས་ཀྱི་ཕུང་པོ་84000། ངུར་སྨྲིག་འཛིན་པའི་སངས་རྒྱས་བསྟན་པའི་ཚུགས་ཤིང་འཆི་མེད་དབྱངས་ལྡན་ཆོས་ཡུལ་གཡུང་དྲུང་དགོན་གྱི་བླ་མ་སྐྱབས་རྗེ་བ་ཀུ་ལ་རང་གྲོལ་ཉི་མ་རིན་པོ་ཆེ་མཆོག་རྒྱལ་གདུང་རྒྱུད་རིན་ཆེན་གསེར་གྱི་ཁྲི་ན་བཞུགས་པ། འཕགས་པའི་དགེ་འདུན་བཀྲ་ཤིས་རྟགས་བརྒྱད་ཚང་བ་འདྲ། རྒྱབ་ན་དར་དཀར་ཡོད་ལ་བཟང་བ། ཕུ་ན་གངས་རི་ཆགས་པའི་བཀྲ་ཤིས། མདུན་ན་ཁྱུང་གཤོག་སྔོན་མོ་འཁྱིལ་བ་སྟེ། མདོ་ན་ཡུམ་མཚོ་གཉིས་མེད་བཀྲ་ཤིས། གཡས་གཡོན་ཤེལ་དཀར་གྱི་རི་བོ་བརྒྱན་པ་དང་། མདུན་གྱི་དངུལ་དཀར་གྱི་རི་བོ་རྣམས་རྩྭ་ཕྱུག་བཤམས་པ་དང་འདྲ་བ། རྒྱལ་ཆེན་རྣམ་ཐོས་སྲས་ཀྱི་ཕོ་བྲང་གཙུག་ལག་ཁང་ན་བཞུགས་པའི་དགེ་འདུན་བཀྲ་ཤིས་རྟགས་བརྒྱད་ཚང་བ་འདྲ་བ་ཐུན་ཐུན་དྲིལ། ཟེར་རྒྱ་བསྟན་འཛིན་སྐྱོང་སྤེལ་བའི་ངང་ན་སྙན་གསན། བདེ་སྐྱིད་འཛོམས་པའི་ཡུལ་ཆུང་སྐྱིད་ཅན་ཨ་ཅེ་ན་ཐང་གི་ཉི་མ་ཤར་བྱང་ཤར་བབས་ན་ཆོས་དགོན་ཆུང་དུང་གི་པ་རི་ན་གསེར་གྱི་བུམ་ཚང་བུམ་ན། དེ་ཕྱིར་སྐྱབས་གནས་དམ་པ་སྐྱོབ་པ་འཇིག་རྟེན་མགོན་པོ། གཡས་ན་འོ་མ་ཆུ་མིག་གཡོན་ན་བདུད་རྩི་ཆུ་མིག་ཨ་ཕྱི་ཆོས་ཀྱི་སྒྲོལ་མ་གསེར་ཉ་ཁ་བྲལ་གྱི་ཁྲི་ལ་བཞུགས་པའི་ངང་ན་སྙན་གསན། དགོན་པ་ཐེག་མཆོག་བསམ་གཏན་གླིང་རྒྱན་གླིང་ན་བཞུགས་པའི་དགོན་བདག་དཀོན་མཆོག་ཀུན་གྲུབ། དཀོན་མཆོག་ཀུན་གྲུབ་དབུ་བཅས་ཏེ་འཕགས་པའི་དགེ་འདུན་གྱི་སྐྲ་ནག་པོ་བཅས་པ་ལུས་ལ་སེར་པོ་བསྣམས་པ། དབང་ཕྱུག་ཆོས་ཉིད་ཀྱི་སྐུལ་བ་ཚོགས་ཀྱི་ཡུལ་མཆོག་འཕགས་པའི་དགེ་འདུན་རྣམས་ཀྱང་འོ་མ་ཞུ། གནམ་ཐོག་མཐོན་པོ་ན་ཉི་ཟླ་གཉིས་ཀ་དབུ་བཅས་ཏེ་རྒྱུ་སྐར་འཛོམས་མེད་མཐར་རྒྱས་ཏེ་སྙན་གསན། གངས་ཐོག་མཐོན་པོ་ན་གངས་ཀྱི་སེང་གེ་དབུ་བཅས་ཏེ་གཡུ་རལ་གྱི་མཐར་རྒྱས་ཏེ་སྙན་གསན། བྲག་ཐོག་མཐོན་པོ་ན་སྐྱིན་ཆེན་བར་ག་གི་དབུ་བཅས་ཏེ་ཤ་ཁྲ་འཛོམས་མེད་མཐར་རྒྱས་ཏེ་སྙན་གསན། མཚོ་ཐོག་མཐོན་པོ་ན་ཉ་མོ་གསེར་མིག་གི་དབུ་བཅས་ཏེ་ཉ་ཁྲ་འཛོམས་མེད་མཐར་རྒྱས་ཏེ་སྙན་གསན། སྤང་ཐོག་མཐོན་པོ་ན་འབྲོག་ཆུང་འབྲོག་པའི་དབུ་བཅས་ཏེ་མེ་ཏོག་སྣ་ལྔའི་མཐར་རྒྱས་ཏེ་སྙན་གསན། ཐང་ཐོག་མཐོན་པོ་ན་རྐྱང་ཆུང་ཧེལ་ཀ་དབུ་བཅས་ཏེ་རྐྱང་ཁྲ་འཛོམས་མེད་མཐར་རྒྱས་ཏེ་སྙན་གསན། མཁར་ཐོག་མཐོན་པོ་ན་མི་ཆེན་གོང་མ་དབུ་བཅས་ཏེ་དགྲ་ཞན་འཛོམས་མེད་མཐར་རྒྱས་ཏེ་སྙན་གསན། ལ་དྭགས་ལེན་ཚེ་དཔལ་གྱི་སྐུ་མཁར་ནང་ལ་ཕྱོགས་པའི་ཁུངས་དགུང་དཀར་པོ་ཐོག་མཐོ་བ་ཁྲི་ཆེན་གྱི་སྐྱོབ་པ། དམ་པ་སྨན་གྱི་སྐྱོབ་པ། ཁ་དྲག་པའི་ཁ་གནོན། ཁ་སྨན་གྱི་མགོ་འདྲེན། རིན་ཆེན་གསེར་ཁྲི་ཁྲི་བར་རེག་རྩེས་ཀྱི་སྟེང་ན་ཆོས་རྒྱལ་སེང་གེ་རྣམ་རྒྱལ་ཟེར་སོང་། སེང་གེ་རྣམ་རྒྱལ་དབུ་བཅས་ཏེ་ལ་དྭགས་དཔའ་བོ་18ཀྱི་མཐར་རྒྱས་ཏེ་སྙན་གསན། ཡུལ་སྟོད་མཐོན་པོ་ན་ཡུལ་དཔོན་ཆེན་མོ་དབུ་བཅས་ཏེ་སྟག་ཤར་འཛོམས་མེད་མཐར་རྒྱས་ཏེ་སྙན་གསན། ཡུལ་གྱི་འགོ་བ་སེང་གེ་ འཕྲིན་ལས་རྡོ་རྗེ། འཕྲིན་ལས་རྡོ་རྗེ་དབུ་བཅས་ཏེ་སྟག་ཤར་འཛོམས་མེད་མཐར་རྒྱས་ཏེ་སྙན་གསན། མ་ཁང་གྲུ་བཞི་ན་ཡ་ཡུམ་ འཕྲིན་ལས་རྡོ་རྗེ། དབུ་བཅས་ཏེ་སྙན་ལུང་འཛོམས་མེད་མཐར་རྒྱས་ཏེ་སྙན་གསན། འཕྲིན་ལས་རྡོ་རྗེ་ར་ཞིག་སོང་། འབྲོག་ཆེན་ཡུལ་གྱི་མཚན་མཁར་དཀར་པོ་རྣམས་ཀྱང་སྙན་གསན། སྨན་རྣམས་ཚར་སུ་འཇོམས་ཤིང་ནད་ཚ་གྲང་གི་བྱེ་བ་ཤེས་པ། ཕྱག་སོར་མོ་བཅུ་ནས་ཡེ་ཤེས་ཀྱི་སྤྱན་མང་བ་སྨན་པ་འཚོ་བྱེད་ཨམ་ཆི་རྣམས་ཀྱང་སྙན་གསན། ཚེ་འདིར་བར་ཆད་ཀྱིས་འཚེ་བར་བྱེད་པའི་གདོན་བགེགས་རྣམས་མེ་ལོང་དུ་ཁྲ་ས་ལེ། སྟོབས་ཤིང་ཤེས་རབ་ཀྱི་བློ་གསལ་ཞིང་ཚེ་མཐར་ཕྱིན་པར་བྱེད་པའི་རྩིས་པ་དཔོན་པོ་རྣམས་ཀྱང་སྙན་གསན། ཤར་ནུབ་གཉིས་ཀྱི་དབང་ཆེན་གྱི་ནང་གཉིས་ཀྱི་ང་ཕོ་བ་ཕྱོགས་ཀྱི་མགྲོན་པོ་རྣམས་ཀྱང་སྙན་གསན། ཡབ་ཆེན་ཨ་བ་གསེར་ཁྲིའི་སྟེང་ན་བཞུགས། ཡུམ་ཆེན་ཨ་མ་གཡུ་ཁྲིའི་སྟེང་ན་བཞུགས། སྦ་ལུ་ཏུང་ཏུང་གསེར་ཁྲིའི་སྟེང་ན་བཞུགས། ཕ་སྤུན་ས་བ་18 ཡོན་གྲལ་ལ་བཞུགས། མ་སྤུན་45ཡོན་གྲལ་ལ་བཞུགས། གཡས་ཀྱི་སྟག་དཔའ་བོ་རྣམས་ནི་སེང་གེ་འགྱིང་ཚུལ་དུ་བཞུགས། གཡོན་གྱི་སྨར་ཚ་མོ་རྣམས་ནི་མཛེ་རྒྱལ་ཚུལ་དུ་བཞུགས། བྱ་རྒྱལ་འབབ་པ་ལྟ་བུ་རྒད་པོ་གྲལ་མགོ་ན་བཞུགས། བྱ་སྤུངས་ཚོགས་པ་ལྟ་བུ་རྒད་མོ་བང་མགོ་ན་བཞུགས། སྤྱིལ་པ་ནི་ཡུལ་གྱི་རྒྱན་ཆ་ཡིན། ཁབ་སྐུད་པ་གཉིས་ཀྱི་ཚོང་པ་ཡིན། ཅུ་ལི་སྨྱུག་མ་གཉིས་ཀྱི་ཇག་པ་ཡིན། མཁར་རྒན་རྣམས་ཀྱི་སྙིང་ཚིག་ཡིན། གཞོན་པ་རྣམས་ཀྱི་སྙིང་རྩེ་ཡིན་པ་སྙན་གསན། གནམ་སྟོད་མཐོན་པོ་ན་མཐོ་བའི་ངང་ན་སྙན་གསན། ཉི་ཟླ་གཉིས་ཀ་ཁྲ་ས་ལེ་ངང་ན་སྙན་གསན། རྒྱུ་སྐར་འཛོམས་པོ་ཁྲ་རོག་གི་ངང་ན་སྙན་གསན། ས་གཞི་ཁྲོ་མོ་རྒྱ་ཆེ་བའི་ངང་ན་སྙན་གསན། རི་རྒྱལ་ལྷུན་པོ་གཟིགས་རྗེས་མཐོང་བའི་ངང་ན་སྙན་གསན། མཚོ་མོ་མ་བང་རྔོག་ལྟེ་མའི་ངང་ན་སྙན་གསན། གནས་འདིར་སྐྱིད་པ་ཅན་གྱི་ཡུལ་ཆུང་ཨ་ཅི་ན་ཐང་བཀྲ་ཤིས་གཡང་འཁྱིལ་བའི་གནས་མཆོག་འདི་ཉིད་ཀྱི་ཤར་ཕྱོགས་ཀྱི་བྲག་རི་དཀར་སྐྱ་རེ་སྟག་ཆེན་རྩལ་ལྡན་གྱི་ཆོས་འཆང་བྱེད་པ་དང་འདྲ་བ། ཁྱོག་ཐོང་དཔའ་རྩལ་ཆེ་བའི་ཆེ་བ་བསྟན་ན་བྱུང་། མདུན་གྱི་སེང་གེ་ཁ་འབབ་གཙང་པོ་དེ་གཡུ་འབྲུག་སྔོན་མོ་ཕྱོགས་ཀྱི་ཕྱོགས་སྒྲོག་བྱེད་པ་དང་འདྲ་བ་ན་ཆུང་སྙན་གྲགས་ཆེ་བ་བསྟན་ན་བྱུང་། བྱ་རྒྱལ་རྒོད་པོ་རྣམས་འཕང་གཅོད་པ་དང་འདྲ་བ་གཞོན་ནུ་དཔའ་རྩལ་ཆེ་བ་བསྟན་ན་བྱུང་། རྒྱབ་ཕྱོགས་ཀྱི་རི་བོ་གསེར་སྨུག་དེ་གསེར་གྱི་རྒྱུས་མ་འདམ་ལ་བརྒྱུས་པ་དང་འདྲ་བ་མི་རྒན་ནུས་པ་ཆེ་བ་བསྟན་ན་བྱུང་། ཉི་མ་ཤར་གྱི་ཕྱོགས་ན་ཤར་ཕྱོགས་བྲག་ལྷའི་རྒྱལ་པོ་འཆི་མེད་བདུད་རྩི་སྨན་གྱི་ཚེ་དངོས་གྲུབ་སྩོལ་བའི་ལྷ་ཆེན་སྤུན་བདུན་རྣམས་ཀྱང་སྙན་གསན། ཉི་མ་ནུབ་བྱང་མཚམས་ན་བཟང་སྣེ་བཟང་ན་ལྷ་ཡི་རྒྱལ་པོ། རྐྱེན་ངན་བར་ཆད་སེལ་ཅིང་ལམ་འཕྲང་ཆུ་གསུམ་ན་སྐྱོབ་པ། འདྲེ་སྲིན་གདུག་པ་ཅན་གྱི་ཁ་གནོན། ལྷ་འཁོར་360་བསྐོར་བ་གཟའ་ནོར་ལོངས་སྤྱོད་ཀྱི་དངོས་གྲུབ་སྩོལ་བ་སྙན་གསན། གཞན་ཡང་ས་སོ་ཚིགས་པའི་ཞབས་ཡན་འདྲ་ལ་བཞུགས། གྲོ་ཡོས་པའི་ན་བཞུགས་ཡོན་འདྲ་ལ་བཞུགས། ཡན་འདྲ་ལ་ལྟ་ན་ཉི་མ་ཤར་བ་འདྲ། ཡོན་འདྲ་ལ་ལྟ་ན་ཟླ་བ་ཤར་བ་འདྲ། དགུང་འདྲ་ནི་མུ་ཏིག་གི་ཕྲེང་བ་བརྒྱུས་པ་འདྲ། འདི་རྣམས་ཚོགས་པའི་ཚོགས་དོན་ཅིའི་ཕྱིར་ཚོགས་པ་ཡིན་ཟེར་ན། སྐྱབས་གནས་དཀོན་མཆོག་གསུམ་གྱི་མཆོད་སྟོན་ལ་ཚོགས། དྲིན་ཅན་རྩ་བའི་བླ་མའི་དམ་ཆོས་ལ་ཚོགས། འོ་མ་ཁྲི་ཆེན་ཁྲི་བདག་ཆེན་པོའི་ཁྲི་སྟོན་ལ་ཚོགས། མཆོད་རྟེན་དཀར་ཆུང་བཞེངས་པའི་སྐུ་བ་ལ་ཚོགས། ཉན་ལུང་ཡི་གེ་དྲུག་མ་བཞེངས་པའི་མཆོད་སྟོན་ལ་ཚོགས། བུ་ཕལ་རྩལ་ཆེ་བའི་བག་སྟོན་ལ་ཚོགས། བུ་མོ་ན་ཆུང་བཟང་མོའི་དགའ་སྟོན་ལ་ཚོགས། སྤྱིལ་པ་ཤུལ་ན་བཅས་པའི་བང་རི་ལ་ཚོགས། ཁྱོག་ཐོང་མདའ་འཕང་སེར་པོའི་རྒྱུ་ཆང་ལ་ཚོགས། ན་ཆུང་ཁོ་ར་བྲིས་པའི་ཡིད་སུན་ལ་ཚོགས། མོན་ཆུང་མཁས་པའི་དཀར་རྩེ་ལྷུར་ལེན་ལ་ཚོགས། དར་ཆུང་མཁས་པའི་ཕྱག་ན་པདྨའི་མེ་ཏོག་གཡས་པའི་དམ་ཅན་རྡོ་རྗེ་ལྕགས་དྲ་ལ་ཚོགས་པ་སྙན་གསན། དེ་ནས་བཟུང་སྟེ་ར་གན་ཐང་ན་གསེར་གྱི་རི་ལ་འཛེགས། རོ་ཉ་ཐང་ན་དངུལ་གྱི་རི་ལ་འཛེགས། བོ་ཏོག་ཐང་ན་གཡུ་ཡི་རི་ལ་འཛེགས། མུ་མེན་ཐང་ན་མཆོང་གི་རི་ལ་འཛེགས། མཆོང་གི་རི་ལ་མཆོང་གི་རི་ན་ལྟས་པ། མཚོ་མོ་མ་པང་གི་སྟེང་ང་ལས། མཚོ་མོ་མ་པང་གི་སྟེང་ན་ཉི་ཟླ་བརྟན་པོ་བཅས་ཏེ། ཉི་ཟླ་བརྟན་པོ་བཅས་ན་མགོ་སྒུགས་པ། མཚོ་མོ་མ་པང་གི་སྟེང་ང་ལས། མཚོ་མོ་མ་པང་གི་སྟེང་ན་སྒྲུབ་པའི་མཚོ་མོ་མ་པང་རིན་ཆེན་སྣ་བདུན་ལ་སྒྲུབ་པའི་ཕོ་བྲང་། ཕོ་བྲང་དེའི་ནང་ན་ཀླུ་ཡི་རྒྱལ་པོ་མ་དྲོས་ཟིལ་ཆེན་དབུ་བཅས་པའི་ཀླུ་བྲན་མང་པོ་གཟའ་ནོར་ལོངས་སྤྱོད་ནོར་སྣ་མང་པོ་ལྷ་རྒྱལ་ཚེ་སྙན་གསན། འཇིག་རྟེན་འཛམ་གླིང་ཀུན་ལ་གཟའ་ནོར་ལོངས་སྤྱོད་ཆར་འབེབས་ཤིང་དོན་དགུ་འབྱུང་བའི་སྙན་གསན། མཚོ་མོ་མ་པང་གི་ནང་ན་གསེར་ཉ་གཡུ་ཉ་གསུམ་གྱི་གཤོག་སྒྲ་ཆེ། དེ་ཡུལ་གཅིག་ལ་ལྷའི་དབང་པོ་བརྒྱ་བྱིན་གྱི་བཀའ་བགྲོ་མཛད། དང་པོ་སློབ་དཔོན་པདྨ་འབྱུང་གནས་ཀྱི་མདོ་སྔགས་ཀྱི་འགྲེལ་པ། གཉིས་པ་སངས་རྒྱས་ཤཱཀྱ་ཐུབ་པའི་ཆོས་ཀྱི་འགྲེལ་པ། གསུམ་པ་ཁྱིམ་མཚེས་བཟང་མོའི་སྤྲུལ་པའི་འགྲེལ་པ། བཞི་པ་གཉེན་ལུང་འཛོམས་མའི་ཤ་ཁྲག་གི་འགྲེལ་པ། ལྔ་པ་གཉེན་འབྲེལ་བྱེད་པའི་བཀྲ་ཤིས། དེ་རིང་ཞག་བཟང་རྒྱུ་སྐར་འཛོམས་པའི་ཉིན་འཛོམས་པའི་ཟླ་བ། ཟླ་བ་བཞི་པའི་ཚེས་པ་5། ཚེས་པ་5། གཟའ་ཕུར་བུ། གཟའ་ཕུར་བུ་དང་འབྲེལ་བའི་ཚེས་བཟང་པོ། འཕྲོད་སྦྱོར་ས་བཅུ་དང་འཕྲད་པ། ལང་ཚོ་འབྱོར་བ་རྒྱས་ཤིང་བཀྲ་ཤིས་པའི་ཉི་མ་ལ། མི་རྒན་ལོ་160ལོན་པ་ཁ་རྒན་རྒྱལ་པོ་སྨུག་པོ་ནུས་པ་ཅན་གཅིག་ལ་དྲི་གསོ་བྱས་པ། ཆུ་དྲིལ་པོ་ལ་བབས་པའི་ཟམ་པ་དང་ཟམ་པ་མཐོན་པོ་སོང་སྟེ་བཀྲ་ཤིས་ཀྱི། ཟམ་པའི་སྟེང་ན་མི་སོང་བ་བྲག་སྣ་གཅིག་ལ་སླེབས། བྲག་སྣ་བརྒྱུད་དེ་འཛེགས་སོང་བ་ཤར་གངས་རི་དཀར་པོའི་རྩེ་ལས་རུ་སླེབས། ཤར་གངས་རི་དཀར་པོའི་རྩེ་ན་ཆུ་རྒྱུད་ཅིག་འདུས་ཏེ་ཆུ་རྒྱུད་དེ་བབས་ཡོངས་པ་མཚོ་མོ་མ་པང་གི་སྟེང་ང་སླེབས། དཔེ་དེ་བཞིན་དུ། ཕར་རྒྱུད་ལ་ལྟ་ན་གངས་དཀར་གྱི་རྩེ་ན་ཆ་འདུག། མར་རྒྱུད་ལ་ལྟ་ན་མཚོ་མོ་མ་པང་གི་སྟེང་ན་ཆ་འདུག། རྒྱ་མཚོ་ཆུ་ཡིས་མི་ཟད་པ་འདུག། གཉན་དྲུང་འཛོམས་མའི་ལྕགས་རིས་བསྐོར་འདུག། ཤིང་ཡལ་ག་ཅན་ལ་འཐམ་བདེ། བྲག་ཐེམ་ཁ་ཅན་ལ་འཛེག་བདེ། རྟ་རྐང་སྒྲོག་ཅན་ལ་ཞོན་བདེ་ཟེར་བའི་དཔེ་ལྟར་མི་ཧ་གོ་ཅན་ལ་ཞུ་བདེ་འདུག། འཇིག་རྟེན་མི་ཆོས་ཀྱི་གཉེན་འབྲེལ་ཞུ་བ་ཡིན་སྙན་ཚང་། ཁྱིམ་གྱི་རྩེ་བདག་ལ་ལོངས་སུ་སྤྱོད་པའི་འདུན་མ་སྐྱེས་པའི་ཐབས་དང་བུད་མེད་ཤེས་རབ་ཀྱི་རང་བཞིན་ཅན་ཟུང་དུ་འབྲེལ་བའི་མཐུ་སྦྱོར་ལང་སོ་སོ་རིགས་རྒྱུད་མི་ཉམས་རྒྱུན་མཐུན་དུ་སྤེལ་བ་དེ་ཁོ་ན་སྲིད་པའི་ཕུན་ཚོགས་དཔལ་འབྱོར་སྙིང་པོ་ལྷོ་བ་རྒྱ་གར་གྱི་ནང་སྒྲུབ་པ་དཔའ་བོ་གངས་ཅན་ཡུལ་དྲུག་སོ་སོ་སོགས་ཀྱི་རིགས་རྒྱུན་མཐུན་པའི་འདུན་མ་ཞུ་བའི་དཔེ་ལྟར་སྐྱིད་པའི་ཡུལ་ཆུང་ཨ་ཅེ་ན་ཐང་འདིར་ཡབ་ཀྱི་ ཡབ་ཀྱི་མཚན་ལ་དཔལ་ལྡན་རྒྱ་མཚོ། རྒྱུད་བཙས་པའི་ཡབ་ཆེན་ཡུམ་ཆེན་དབྱངས་ཅན་སྒྲོལ་མ། ཡོན་ཏན་རིག་པའི་དབྱངས་ཅན་རྣམས། སྲིང་མོ་ནོ་མོ་ཚེ་རིང་སྒྲོལ་མ། སྒྲོལ་དཀར། ཚེ་རིང་སྒྲོལ་དཀར། སྒྲོལ་དཀར། དེ་རིང་མི་གཅིག་ལ་ཡ་གུ་ནག་པོ་ལ་ལྕེ་བཏགས་ས་ཡུ་བར་ཡ་ཐེངས་མ་འཕྲོད་རྒྱུ་ལས། ཅི་འདྲའི་ཚ་ག་ན་ཡང་མོ་བལ་ག་ན། ཕ་མ་སྤུན་ཟླའི་ཞབས་ལ་འཐམས་སེ་ང་ཆ་ཇུ་ཞུ་ཅང་ཇུ་ལེ། ཡ་ཇུ་ལེ། ཡ་ཇུ་ལེ་ཇུ་ལེ་ཇུ་ལེ།